መርሐበ ብኩም ወደለ ዲበ ህሌኩም ሰላመቼ ዲበ ቀድም። ዮም 14 ጁን 2025 ቱ፣ ከአዜ ሰዓት 8 ጋብእ ለናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከክመ አዩዱ በርእስ አክባር እግል ነአስተብዴ። እድንያይት አምዕል መትበራዕ ደም እብ ደረጀት ዐለም ወወጠን ዘከረት። ወካይል መአሰሳት መነዘመት መጅልስ ቅራን አካናት ዐማር ገንሐው። ዲብ ሙዴርየት ማይ ዐይኒ ከዛን ሐዲስ ልትበነ ህላ። ምን አክባር ካርጅ፣ ኢራን ዲብ ለትፈናተ መዐስከር እስራኤል በሌስ ህጁም ከም ወዴት ተሐበረ። አሜሪካ ወአውስትራልያ ተድሪብ ሕበር ቅዋት በሐር ከም አንበተየ ተሐበረ። እትሓድ ኦሮባ ወብሪጣንያ መብደእ እትፋቅ እግል ሊደው ከም አንበተው ሐበረው። አርእስ አክባር ታብዖ ጸናሕኩም፣ ዲብ ተፋሲል አክባር እግል ንትዐዴ። 14 ጁን እድንያይት መትበራዕ ደም፣ ደም ንትበራዕ ሰእየት ነሀብ እብ ሕበር አርወሐት ነአንግፍ ሐንቴ ለትብል ስቅራት እብ ደረጀት ዐለም ወወጠን 20 ኢነት ተዘከረት። ዲባ ዲብ መዲነት አስመረ ለትነዘመ በርናምጅ ዝክረት መስኡለት መሕበር ወጠን ሰብ ምራድ መትበረዓት ደም አሰይደ አለም በርሄ እተ አስመዐታ ከሊመት፣ ለአምዕል ሰብ ምራድ ኖስ መትበረዓት ደም ከምሰልሁመ ምህነት ዓፍየት እግል መዋጥኒን እብ ሰብ መሕገዝ ደም ወህቱ ለሰብቡ ለተለ ሞት ወዐዛብ ለለድሕን ዲበ አርወሐት ሰበት ለአድሐኑ ለልትሐመዶ ወለልትሐበኖ ዲበ ከምሰልሁመ መዋጥኒን እብ ምራድ መትበራዕ ደም እግል ልትሓበሮ ዐዙመት ለትትቀደም ዲበ ከምቱ ሐቆለ ሐበረት። ፈድለ ምስል ሙሽተሪከት ለገብእ ለህለ ትሉሉይ ጅህድ ፈዛዐት ዲብለ ትወቀለ ምራድ ኖስ መትበራዕ ደም ህዬ እት በዝሕ መጽእ ከምሰል ህለ ሸርሐት። ሕኩመት ዲብ ወራታት መትበራዕ ደም ትወድዩ ለህሌት ፊራሮ እንዴ ሐመደት ህዬ፣ ፍገሪት ሳፍየት ወዋስዐት ተበረዓት ደም ከምሰልሁመ አላት ሽቁል እግል ልትጠወር ዲብ እዳረት ለገብእ ወራታት እብ ሕበር እግል ልትከደም ተሐሰበት። ሜዲካል ዶክቶር ወጠንያይ ከደማት ባንከት ደም ዶክቶር ዮሃንስ ተኸስተ እብ ጀሀቱ፣ ሕኩመት ኤሪትርያ አዳለዮት ደማነት ለቡ ወሳፊ ደም እግል ልትአከድ ከድም ከምሰል ህለ እንዴ ሐበረ፣ ሰነት 2020 ዝያድ 10,000 ኪስ ለዐላ ለትጀምዐ ደም፣ ሰነት 2024 62 ምእታይት ዐቦት ከምሰል አርአ፣ ዲብ 16 ከምሰል ትወቀለ ሐበረ። ወኪል መነዘመት ዓፍየት እዲነ ዲብ ኤሪትርያ ዶክቶር ኖንሳ ኢጂኦፎር ህዬ፣ መዳፍዐት አው መንፈዐት መትበራዕ ደም ከምሰልሁመ ዲብ ዓፍየት ወተጠውር ለቡ መትናፍዕ እበ ከስስ ልእከት ሓለፈ። ዲብ ደንጎባ ከሊመት ሸሃዳት እብ ምራድ ኖስ ትትቀደም ዲብ ህሌት፣ እግል ሰብ መሰል ሰኔት መትበራዕ ደም አትናያት ገብአ ወወረቀት ሸሃዳት ተሀየበ። እብ መናሰበት እድንያይት አምዕል መትበራዕ ደም ዲብ ኩልያት ማይ ነፍሒ ሳምን መትበራዐት ደም ገብአ። ተቅሪር እግል ሀለ ግናቱ ምን ሳልሕ ሙሰ ወአብ ሐቢብ እግል ንታብዑ። እብ መናሰበትላ ደም ንትበራዕ ሰእየት ነሀብ ወእብ ሕበር አርወሐት ነአንግፍ እብለ ትብል ስቅራት ትትዘከር ለህሌት 14 ጁን እድንያይት አምዕል መትበራዕ ደም ዲብ ኩልየት ዕሉም ክምሰሌሁመ ኩልየት ሀንደሰት ወቴክኖሎጂ ማይ ነፍሒ ምን ዮም 9 እስክ 13 ጁን ሳምን መትበረዖት ደም ገብአት። ዲብ ወጠንያይ ከደማት መትበራዕ ደም ኤሪትርያ መስኡል ከደማት መትበረዖት ደም ነርስ መሓሪ አብርሃም እተ ትነዘመት ሳምን 485 ኪስ ደም እብ ተበረዓት ክም ትረከበ ሸርሐ። እብ ምራድ ኖስ ደም መትበራዕ እት ረአስላ እብ ለለአቀብል ደም ለኢተአቀብል አርወሐት እንደ አድሐንከ ለትረክብ በራሐት ደሚር፣ ሓለት ዓፍየትከ ለትደለ ዲቡ ሰበት ቱ፣ ክልኤ መንፈዐት ክምቡ ለሐበረው ደረሰ፣ ኩሉ መጅተማዕ ወሸባብ ህዬ እብ ፍንቱይ ደም እንደ ትበረዐው፣ አርወሐት ሐዋንያም ጀሃት እግል ለአንግፎ ትፋነው። እትለ መደት እለ፣ ፈድላት ልትወቀል ለመጽአ ፈህም ወፈዛዐት ሙጅተማዕ፣ እብ ምራድ ኖስ ደም መትበራዕ እብ ደረጀት ወጠን ዲብ ሓለት ሰኔት ክም ሀለ ለሐበረ ነርስ መሓሪ፣ እግል ኩሎም ሰብ ምራድ ኖስ መትበረዐት ደም ሐምዴሁ ቀደመ። እሊ ክእነ ዲብ እንቱ፣ እት አቅሊም ግብለት በሐር ቀያሕ፣ ዐደድ ሰብ ምራድ ኖስ መትበረዐት ደም እግል ሊዚድ ወራታት ሰብ ምራድ ኖስ መትበረዐት ደም እግል ልፍያሕ ልትከደም ክም ሀላ፣ መስኡል ፈሬዕ መሕበር ወጠን ሰብ ምራድ ኖስ መትበረዐት ደም አሰይድ ዑስማን ዐብደልቃድር ሐበረ። አሰይድ ዑስማን እሊ ለሐበረ፣ እብ መናሰበት 14 ጁን ለገብአ በርናምጅ እት ገብእ፣ እት መዲነት ዐሰብ ሕዱድ ለጸንሐ ወራታት መሕበር እግል ልፍያሕ አትፋዝዖት እንቡት ክም ሀለ አፍሀመ። መስኡል መጅልስ አቅሊም አሰይድ ዐሊ ኑር ዐሊ እት ለአስመዐየ ከሊመት፣ ለለአቀብል ደም እብ መትበረዕ አርወሐት ዓሉቅ ወእማት እግል ትንገፍ እብ ሰብ ምራድ ኖስ ገብእ ለሀለ መትበረዕ ደም እንደ ሐመዳ እብ ለትወቀለ እግል ልትከደም ዲቡ ትፋነ። ዲብለ መናሰበት ተበረዓት ደም ወዲብ ዓፍየት ለቡተ መንፈዐት ለከስስ መሓደራት ተሀየበ። ሽኩረን ሳልሕ ሙሳ ወድ ሐቢብ። ዲብ ብዕድ ከበር ምን ንትዐዴ፣ ወካይል መአሰሳት መነዘመት ምጅልስ ቅራን አካናት ዐማር ገንሐው። አዜመ ተቅሪር እግል ሀለ ግናቱ ምን መንሱር ዑስማን። ወካይል መአሰሳት መነዘመት ምጅልስ ቅራን ዲብ ኤረትርያ ወድወል ብዕዳት፣ እት ዮም 13 ጁን እት አቅሊም ግብለት ገብእ ለህለ መሻርዕ ዐማር እግል ልዕፈው ጀውለት ወደው። ለእብ መመቅረሓይት መአሰሳት መነዘመት ምጅልስ ቅራን ዲብ ኤረትርያ ሚስ ናህላ ቫልጂ ለትመረሐ ሐሽም፣ ዲብ መንደፈራ ምስል ሓክም አቅሊም ግብለት አሰይድ ሀብተአብ ተስፋጽዮን እትለ ወደዩ እጅትማዕ፣ መትመዳድ ከደማት እጅትማዕየት ክምሰልሁመ መታክል እግል ልርሄ ሕኩመት ወሸዐብ ወድዉ ለህለው ጅህድ ሐቆ ለሀድጋ፣ ምስል መአሰሳት መነዘመት ምጅልስ ቅራን እንዴ ተዓወንካ እግል ልሸቀ ዲብ ለቀድር መጃላት ናቀሻ። ለሐሽም ሐቆ እሊ፣ ዲብ ምዴርየት እምነ ሐይሊ እዳረት ደዋይሕ ዐዲ ዐጓ ገብእ ለህሌት ንዝም እዳረት ሐስያት፣ እስብዳልየት መርጅዕየት መንደፈራ፣ መአሰሰት አግሮ ኢንዳስትሪ አዜብ፣ ወዲብ ምዴርየት ድባርዋ እዳረት ደዋይሕ ዕላባ ለህለ ከዛን ምስላም ዲብ ለበጽሐ ዲቡ፣ እብ ሰብ መቅደረት ተውድሕ ተህየበዩ። መመቅረሓይት መአሰሳት መነዘመት ምጅልስ ቅራን ዲብ ኤረትርያ ሚስ ናህላ ቫልጂ እግል ኤሪና እት ለሀበተ ሐብሬ፣ ለጀውለት ሓድረት ሸራከት እግል ትተረድ ክምሰልሁመ ምስል ሕኩመት ኤረትርያ ዲብለ ልትነዘም አውለውያት እብ ሕበር ከዲም ወስታቲባት ለመጽእ እግል ልትኤተን ለልአትናይት ክምቱ ሸርሐት። መሻርከት እብ ጀሀቶም ለጀውለት ሕኩመት ኤረትርያ ዲብ ዐማር ተአርዩ ለህሌት መትቀዳም ምን ቅሩብ እንደ ገንሐከ፣ ኤረትርያ እብ ለከስስ ለልትነሸር ካጢ ተአሪክ እግል ልሰየሕ ዶር ክም ለሀለ እሉ ሐበረው። እሎም ጀውለት ለወደው ወካይል መአሰሳት መነዘመት ምጅልስ ቅራን ዲብ ኤረትርያ ወድወል ብዕዳት፣ እት ዮም 11 ወ12 ጁን ዲብ አስመራ መትቀዳም ፈዓልየት በራምጆም ለጌመመ እጅትማዕ ሐቆ ለወደው፣ መትሰዳዳይ ሸራከት ኤረትርያ ወመነዘመት ምጅልስ ቅራን እብ ለከስስ ምስል ሰብ መዝ ሕኩመት ኤረትርያ ሀድገው። ሽኩረን መንሱር ዑስማን። ዲብ ሙዴርየት ማይ ዐይኒ መዓወነት እዳረት አቅሊም ግብለት ወቅዋት ድፋዕ ኤረትርያ ከዛን ሐዲስ ልትበነ ህላ። እሊ እብ እስምንቲ ወእበን ልትበነ ለህለ ከዛን 12 ምትር ሪም፣ 116 ኪሎ ሜትር ህዬ መዳንን ለቡ እት ገብእ፣ ከም ተመ 400,000 ምትር ሙከዐብ ማይ ናይ ጽቢጥ መቅደረት እግል ለሀሎ እግሉ ከምሰል ቀድር ለሽቁል ታብዕ ለህለ ሙሀንድስ አስመላሽ የማነ ሐበራ። አስክ ዝያድ 70 ምእታይት ምንለ ሽቁል ታምም ከምሰል ህለ ለሐበረ ሙሀንድስ አስመላሽ፣ መትመጦረ ወራታት ብንየቱ ሐስያት እግል ልትካረ ልትከደም ከምሰል ህላመ ህዬ ሻርሕ ህላ። በዐል መቅደረት ሕፍዘት ማይ ወትርበት አሰይድ መሰረት ይብራህ እብ ጀሀቱ፣ እሊ ሰለስ ድጌ ለከድም ከዛን ጽበጥ ማይ ከርስ እንዴ ረዘቀ ሐንቴሁ ለለ አራዲ እግል ለዐምር ለአመመ ከምቱ ሐበራ። ዲባ ሽቁል ኩስአም ለህለው አንፋር ቅዋት ድፋዕ እተ ለቀደመው ረአይ፣ ለከዛን ሒን ከረም እንዴ ኢለአቴ እግል ልትመም እብ ነሻጥ ከድሞ ከምሰል ህለው እንዴ ሐበረው፣ ስካን ለወደወ እግሎም ሰዳይት ሐመደው። ዐድ ዕጥቀት ሐቴ ምን እዳረት ደገጊት ሙዴርየት ማይ ምኔ እት ገብእ፣ እት መዲነት ሰገነይቲ እንክር ቅብለት ሐድ 45 ኪሎ ሜትር ራይመት ትትረከብ። ዲብ ሐጋዝ ሰንዓፈ ወምልቅ እግል ዝክረት 20 ጁን አምዕል ሹሀዳእ ኤረትርያ ወራታት ኬወ ገብእ ህላ። ምን ዮም 10 ጁን እንዴ አንበተ ዲብ ሐጋዝ ገብእ ለህለ ርሒብ ወራታት ኬወ ነዳፈት ድዋር እግል ልትደመን አስክ አቅብር ሹሀዳእ ለትሓብር ገበይ ረድምየት፣ ከምሰልሁመ እግል መካይን መሻክል ጋብእ ለጸንሐ ዕጨይ ነወኮት ወብዕድ ለከምክም ቱ። ሙሽተረከት እተ ሀበወ ሐብሬ፣ ገብእ ለህለ ወራታት ኬወ አስክ 20 ጁን እግል ልተላሌ ከምቱ እንዴ ሐበረው፣ እግል ሕጉዛት ዓይላት ሹሀዳእ ሰዳይት ዐፍሽ ወማል እግል ሊደው ስታት ከምሰል ቦም ሸርሐው። ሙዲር ሐጋዝ አሰይድ ነጸረአብ በረኸት እብ ጀሀቱ፣ ለወራታት ኬወ እብ ገበይ ንዝምት ወሕፍዝት እግል ልተላሌ ከምቱ እንዴ ሐበራ፣ መሻረከት ሸዐብ እብ ዓመት አዋልድ አንሳት ህዬ ሐመዳ። እሊ ክነ ዲብ እንቱ፣ ዲብ መዲነት ሰንዓፌ እብ ሸባብ ሸቃለ ለትነዘመ ለለሸብህ ወራታት ዲብ አቅብር ምሔርበት ገብእ ህላ። ለእት ዮም 10 ወ11 ጁን ለገብአ ወራታት ኬወ ዕጨይ ሼቅሮት፣ ማይ አስተዮት ወነዳፈት ድዋር ለከምክም ዐላ። እብ ጀህት ብዕደት ዲብ ሙዴርየት ሞልቂ ዘሪበት መቅበረት ምሔርበት ወራታት አሳናይ ወአድጋራም ገብእ ከምሰል ህላ፣ መመቅረሓይ ሸቁል ናይለ ሙዴርየት አሰይድ ሀንጸአብ ወልዱ ሐበራ። ለበርናምጅ ስካን ግሩሾም ወነሕሮም እንዴ ነዘመው ወድዉ ከምሰል ህለው ወኪል ኤሪና ሐበራ። ሐቆለ መትዓደይት ህዬ እብ አክባር ካርጅ እግል አቅብለኩም። ነርሕብ ብኩም እብ ድግማን። ዲብ አክባር ካርጅ እግል ንትዐዴ፣ ኢራን 14 ጁን ጽበሕ ምድር ዲብ ለትፈናተ መዓስከር እስራኤል ህጁማት በሊስ ክምሰል ወዴት ተሐበራ። እብ አሳስ ለሐብረ ወሳይል እዕላም ኢራን ዲብ ተልአቢብ ወብዕዳት ስስ መዳይን እስራኤል ዝያድ 12 ፕላስቲክ ሚሳይላት ክምሰል ለክፈት፣ እብ ሰበብ እሊ ህዬ 170 ነፈር ክምሰል ጃርሐው ወዲብ ሙምተለካት ክቡድ ደማር ክምሰል ጀራ ተሐበራ። ኢራን እተ አፍገረቱ ሸርሕ 150 መዓስከር እስራኤል ክምሰል ሀጅመት አትአመረት። እብ ጀህት እስራኤል እባ ህጁም ኢራን ለጀረ ዲበ ከሳር እብ ምስጢር ጻብጠቱ ክምሰል ህሌትመ ልትሐበር ህላ። እስራኤል ዲብ ኢራን እንብትቱ ለህሌት ህጁማት እግል ተአተላልዩ ክምሰልቱ ተሐብር ምንመ ህሌት፣ ኢራንመ በሊስ ክምሰል ተህይብ ዲቡ ሕብርት ህሌት። እስራኤል እት ዮም 13 ጁን ዲብ ኢራን ለእባ ወዴቱ መዓስከር ዲበ ወዴቱ ህጁማት ጣኢራት 20 ውቁላም ቅያደት ዴሽ ክምሰልሁመ ስስ ዑለማእ ድዋር ነወውያት ለትረከቡ ዲቦም ሐድ 80 ነፈር ክምሰል ቀተለው ወዝያድ 350 ክምሰል ተሓከረው ልትሐበር ህላ። መጅልስ አምን ምነዘመት መጅልስ ቅራን እብ ሰበብላ ሓለት ሻፍግ እጅትማዕ ወደ ዲብ ህላ፣ ወካይል እድንያይት ጣቀት ነወውየት ለዲብ መራክዝ ነወውየት ኢራን ለገብአ ህጁም ቀዋኒን ምነዘመት መጅልስ ቅራን ለከይድ ክምሰልቱ ልትሐበር ህላ። አሜሪካ ወአውስትራልያ ነዝማሁ ለህለየ ተድሪብ ሕበር ቅዋት በሐር እት ለመጽአ አምዕሎታት ቅሩብ እግል አንብታሁ ክምሰልቱ ተሐበረ። እሊ እግል መደት ወርሕ ለተላሌ ናይ ተድሪብ ሕበር ምን 19 ደውለት ዝያድ 30,000 ዐስከር ወዐስሮታት መራክብ ጣኢራት ሐርብ እግል ልሻርካቱ። እሊ ሀደፍ እሊ አሜሪካ ወአውስትራልያ ቀደም እላ ምን ለወደያሁ ለዐበ ከምቱ ልትሐበር ለህለ ተድሪብ ዐስከርያ ዕላቀተን እግል ለአተርዳ ከምቱ ልትሐበር ህላ። ምናተ ለተድሪብ አተላላይ አሜሪካ ሀለዮተ ዲብ አቅሊም ኢንዶ ፓስፊክ እግል ተአድምን ትወድዩ ለጸንሐት ሐረከት ከምቱ መሐልሊን ለሐብሮ ህለው። አሜሪካ ወብሪጣንያ እግል አውስትራልያ ጥዉራት ሰብማሪናት ጽዋር እግል ተአንድቅ ለአመመ እትፋቅ ዐስከርየት ሰነት 2021 ከምሰል ፈረመ ህይ ለልዘከር ቱ። ቻይና ወሩስያ ለልትረከበ ዲበን ብዝሓት ድወል ለእትፋቅ ዐስከርየት ቅዋት ሜዛንየት መንጠቀት ኢንዶ ፓስፊክ ለልሐምርግ ከምቱ ሸክወተን ቀድመ ሀለያ ወልትቃወማሁ ሀለያ። እትሓድ አውሮፓ ወብሪጣንያ እተ ሐልፈ ወርሕ ማዮ ለፈረመያሁ እት ለትፈናተ መጃላት እግል ልሳደያ ለለተቅድሮም እትፋቅ እግል ለአክዶ መብዳእ እግል ሊደው ከምሰል አንበተው ተሐበረ። እሊ እትፋቅ ቅደይ ድፋዕ፣ አምን፣ ትጃረት፣ ጀልቦት ዓሰ ለረከዘ ከምቱ ዲብ ልትአመር ፈዓልየቱ ከም አውለውየቱ ከምሰል አንበተው ሰብ መዝ ክልኢቶም ለጀሃት ለሐብሮ ህለው። እብ አሳስ ለእትፋቅ መአሰሳት ብሪጣንያ ዲብ ዐባዪ ወዕላት ድፋዕ እትሓድ አውሮፓ እግል ልሻርከ፣ እትሓድ አውሮፓ ህዬ ዲብ በሐር ብሪጣንያ ወራታት ጀልቦት ዓሰ እግል ሊደያ ለሰምሕ ቱ። ለታሪካይ ከምቱ ለትሐበረ እትፋቅ፣ ዲብ ዕላቀት ክልኢተን ለጀሃት ምዕራፍ ሐዲስ ለከስት ወእቅትሳዶም እግል ለሐሶሴ ዶር ሰኒ እግል ለሀሎ እግሉ ከምሰል ቀድር ልትሐበር ህላ። ዐዳወት ብሪጣንያ ምን እትሓድ አውሮፓ ዲብ ሰልፍ ናይ ሰነት 2020 ከምሰል አክተመት ለልትዘከር ቱ። አክባር ቀደም አተምም፣ አርእስ አክባር እንዴ ደገምኮ እግል እሳረሕ ምንኩም። እድንያይት አምዕል መትበራዕ ደም እብ ደረጀት ወጠን ወዐለም ዘከረት። ወካይል መአሰሰት መነዘመት ምጅልስ ቅራን አካናት ዐማር ገንሐው። ዲብ ሙዴርየት ማይ ዐይኒ ከዛን ሐዲስ ልትበነ ህላ። ኢራን ዲብ ለትፈናተ መዐስከር እስራኤል በሊስ ህጁም ከም ወዴት ተሐበረ። እስራኤል ወአውስትራልያ ተድሪብ ሕበር ቅዋት በሐር ከም አንበተያ ተሐበረ። ወእትሓድ አውሮፓ ወብሪጣንያ መብደእ እትፋቅ እግል ሊደው ከምሰል አንበተው ሐበረው። እግለ መታብዐትኩም ዲብ ሐምድ እግል ዮም ለዳላ አክባር ቀበት ዐድ ወካርጅ ዲብ እለ ታምም ህላ። ምሴት ኬር ወበርከት ምስል ለተለ በርናምጃትና።